ܐܚܢܢ ܐܬܪܐ ܕܐܝܬܠܢ ܒܘܪܒܙܐ ܝܘܚ ܓܘ ܦܬܐ ܕܟܠܗ ܒܪܝܬܐ، ܒܬ ܡܠܝܘܢ̈ܐ ܣܗܕ̈ܐ ܝܗܒܐ ܝܘܚ ܩܐ ܐܘܡܬܢ ܘܩܐ ܥܕܬܢ. ܐܝܢܐ ܝܕܥܝܬܘܢ ܟܠܘܟܘܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܕܕܘܢܝܐ، ܓܘ ܟܠ ܚܕ ܐܬܪܐ ܐܝܬܢ ܚܕ ܫܘܦܐ، ܚܕ ܒܝܬܐ، ܒܩܪܝܐ ܝܢܐ ܒܝܬܐ ܕܦܠܚܐ ܬܠܝܩܐ، ܝܢ جندي المجهول. ܐܚܬܘܢ ܝܕܥܝܬܘܢ ܩܕ ܐܝܬܢ ܐܘܐ ܡܘܬܒܐ ܩܐ ܕܐܢܝ ܣܪ̈ܒܙܐ ܩܕ ܓܢܗ ܡܘܒܛܠܐ ܝܢܐ ܒܘܬ ܚܛܪ ܕܐܬܪܐ، ܐܝܢܐ ܦܓܪܗ ܠܐ ܝܠܗ ܐܬܝܐ، ܦܐ ܐܢܝ ܬܠܝܩܐ ܝܢܐ، ܝܢ ܚܙܝܐ ܝܢܐ ܪܒܐ ܣܪ̈ܒܙܐ ܩܛܝܠܐ ܡܝܬܐ، ܠܐ ܝܢܐ ܝܕܝܥܐ ܡܢܝ ܝܠܗ. ܒܘܬ ܗܕܟܐ ܚܕ ܩܒܪܐ ܥܒܝܕܐ ܝܢܐ ܩܕ ܐܢܫ̈ܐ ܐܗܐ ܥܒܕܐ ܠܗ ܕܟܪܐ ܩܐ ܕܝܗ. ܐܢܐ ܒܐܡܪܐ ܝܘܢ ܐܚܢܢ ܠܝܬܢ ܐܬܪܐ، ܒܬ ܐܡܪܢ ܐܗܐ ܚܒܪܐ. ܓܘ ܟܠ ܐܬܪܐ ܠܦܬܐ ܕܒܪܝܬܐ، ܓܘ ܟܠ ܡܕܝܢܬܐ ܐܪܫܟܝܬܐ، ܐܝܬ ܚܕ ܒܝܬܐ ܣܘܩܠܐ ܒܢܝܐ، ܐܝܬ ܚܕ ܒܘܪܓܐ ܠܫܡܝܐ ܬܠܝܐ. ܓܘ ܕܗܝ ܒܝܬ ܩܒܘܪܐ ܫܦܝܪܬܐ، ܐܝܬ ܚܕ ܦܓܪܐ ܕܡܝܟܐ ܫܬܝܩܐ، ܐܗܐ ܝܠܗ ܦܠܚܐ ܬܠܝܩܐ، ܐܗܐ ܝܠܗ ܣܗܕܐ ܕܡܝܟܐ. ܐܝܢܐ ܩܘܕܡܐ ܟܐ ܙܝܪܝ ܠܗ، ܟܐ ܣܚܒܪܝ ܠܗ، ܒܘܪܕܐ ܘܦܩܚܐ ܟܐ ܣܩܠܝ ܠܗ. ܐܝܢܐ ܩܘܕܡܐ، ܐܢ ܚܕ ܐܢܫܐ، ܚܕ ܙܝܪܢܐ، ܣܚܒܪܢܐ، ܐܬܐ ܠܗ ܠܐܬܪܝ، ܐܢܐ ܠܝܬ ܠܝ ܐܬܪܐ، ܐܬܐ ܠܗ ܠܐܬܪܝ، ܐܢ ܒܘܩܪܗ، ܐܝܟܐ ܝܠܗ ܒܝܬܐ ܕܣܗܕܐ؟ ܐܝܟܐ ܝܠܗ ܩܒܪܐ ܕܣܗܕܐ؟ ܐܝܟܐ ܝܠܗ ܕܡܝܟܐ ܫܬܝܩܐ، ܦܠܚܐ ܬܠܝܩܐ؟ ܕܐܡܪܢ ܩܬܗ ܡܝܩܪܐ، ܚܘܬ ܓܘܕܢ̈ܐ، ܚܘܬ ܛܠܢܝܬܐ ܕܐܝܠܢ̈ܐ، ܒܪܫ ܟܠ ܐܘܪܚܐ، ܚܘܬ ܟܠ ܟܐܦܐ ܠܨܕܪܐ ܕܛܘܪܐ، ܥܠ ܟܠ ܪܘܡܬܐ ܘܓܘܪܘܠܐ، ܠܨܕܪܐ ܕܩܝܐ، ܓܘ ܟܠ ܕܫܬܐ ܪܘܝܚܬܐ ܘܩܝܢܬܐ. ܗܝܟ ܠܐ ܬܚܡܢ، ܬܡܐ ܟܠܬ، ܬܡܐ ܝܠܗ ܕܡܝܟܐ ܫܬܝܩܐ، ܦܠܚܐ ܬܠܝܩܐ، ܬܡܐ ܝܠܗ ܩܒܪܐ ܕܡܪܕܐ. ܗܝܟ ܠܐ ܬܚܡܢ. ܡܪܡ ܐܝܕܘܟ، ܣܓܘܕ ܩܡ ܡܪܝܐ، ܘܡܟܦ ܪܫܘܟ، ܘܣܩܠ ܕܘܟܬܐ ܒܟܣܐ ܕܘܪܕܐ. ܣܩܠ ܕܘܟܬܐ ܒܟܣܐ ܕܘܪܕܐ. ܩܡܘ؟ ܣܒܒ ܐܬܘܪܝܐ ܠܟܠ ܫܘܦܐ ܦܝܫܐ ܝܠܗ ܩܛܝܠܐ. ܐܝܟܐ ܕܚܙܐ ܗܘܐ ܠܗ ܐܬܘܪܝܐ ܩܛܠܐ ܗܘܐ ܠܗ. ܐܝܬܠܢ ܐܬܘܪ̈ܝܐ ܓܘ ܐܘܪ̈ܚܬܐ ܝܢܐ ܡܝܬܐ، ܡܘܬܒܐ ܚܘܬ ܟܐܦܐ، ܚܘܬ ܩܝܐ، ܓܘ ܪܘܘܠܐ، ܓܘ ܛܘܪ̈ܢܐ، ܓܘ ܕܫܬܐ. ܠܟܠ ܚܕ ܫܘܦܐ ܐܬܘܪܝܐ ܡܝܬܐ ܝܠܗ. ܣܒܒ ܠܝܬ ܠܗ ܐܬܪܐ، دفاع ܥܒܕ ܠܗ ܩܐ ܓܢܗ، ܩܕ ܚܡܝ ܗܘܐ ܠܗ ܓܢܗ ܘܚܡܝ ܗܘܐ ܠܗ ܐܝܬܘܬܐ ܕܓܢܗ. ܒܬ ܐܘܪܚܐ ܡܢ ܐܘܪܡܝ ܘܗܠ ܒܥܩܘܒܐ، ܓܘ ܡܬܚܐ ܕܬܪܝ ܫܢ̈ܐ، ܐܘܡܬܐ ܐܬܘܪܝܬܐ، 10,000 ܐܢܫ̈ܐ ܡܝܬܐ ܝܢܐ. ܒܬ ܐܘܪܚܐ. ܝܡܐ، ܝܠܐ ܙܥܘܪܐ، ܠܐ ܝܠܗ ܡܨܝܬܐ ܩܕ ܡܪܩܐ ܠܗ ܟܠܗ. ܝܡܪܝ ܒܪܘܢܗ ܡܬܒܐ ܠܗ، ܚܕ ܟܐܦܐ ܡܬܒܐ ܓܘ ܚܢܐ ܩܕ ܠܐ ܡܨܝ ܗܘܐ ܩܝܡ ܗܘܐ، ܚܕ ܩܛܥܐ ܫܟܪ ܝܗܒܐ ܗܘܐ ܠܐܝܕܗ ܩܕ ܒܠܓ ܗܘܐ ܒܝܗ ܘܫܒܩܐ ܗܘܐ ܠܗ ܐܙܠ. ܟܡܐ ܡܢ ܡܠܬܢ ܒܚܙܝܐ ܝܘܚ ܒܩܪܚ ܡܢܗ، ܐܡܪܐ ܝܢ ܐܡܪ، ܬܪܝ ܐܚܘܢܘ̈ܬܝ ܦܝܫ ܠܗܘܢ ܒܐܘܪܚܐ، ܕܝܘܚ ܗܘܐ ܒܥܪܩܐ ܡܢ ܐܘܪܡܝ. ܚܕ ܐܚܘܢܝ ܦܝܫ ܠܗ ܩܛܝܠܐ. ܬܪܝ ܕܐܢܝ ܠܘܒܠܐ ܠܗܘܢ ܩܘܪ̈ܕܝܐ، ܘܚܕܟܐ ܚܕ ܚܬܝ ܩܡ ܠܒܠܐ ܠܗ ܗܘܫܪܐ. ܒܘܬ ܗܕܟܐ ܗܘܐ ܠܗ ܥܒܝܕܐ. ܒܘܬ ܗܕܟܐ ܐܘܡܬܐ ܐܬܘܪܝܬܐ، ܐܝܟܐ ܕܟܠܝܐ ܓܘ ܐܬܪܐ ܕܓܢܗ، ܬܡܐ ܝܠܗ ܕܡܝܟܐ ܫܬܝܩܐ، ܦܠܚܐ ܬܠܝܩܐ ܘܣܗܕܐ ܬܠܝܩܐ. ܬܡܐ ܝܠܗ ܩܒܪܐ ܕܡܪܕܐ. ܗܝ ܕܘܟܬܐ ܓܪܓ ܣܩܠܚ ܠܗ ܐܚܢܢ ܒܘܪܕܐ. ܣܗܕܢ ܪܒܐ ܝܢܐ. ܐܚܢܢ ܟܠܗ ܐܢ ܣܗܕ̈ܐ ܒܬ ܡܬܚ ܠܗܘܢ ܓܘ ܚܕ ܩܝܡܬܐ، ܘܗܝ ܩܝܡܬܐ ܬܠܚ ܠܗ ܓܘ ܨܕܪܢ، ܩܕ ܗܡܫܐ ܐܝܡܢ ܕܚܙܚ ܠܕܗܝ ܩܝܡܬܐ، ܬܟܪܚ ܣܗܕ̈ܐ ܕܐܘܡܬܢ ܘܥܕܬܢ. ܡܘܕܝ ܚܙܚ ܓܘ ܕܐܘܐ ܨܠܝܒܐ؟ ܡܪܢ ܡܚܝܐ ܠܙܩܝܦܐ ܒܘܬ ܚܛܪ ܕܚܛܝܬܢ، ܒܘܬ ܚܛܪ ܕܝܢ. ܒܬܠܝܐ ܝܘܚ ܓܘ ܨܕܪܢ، ܬܠܝܐ ܝܘܚ ܓܘ ܒܬܢ، ܒܣܓܕܚ ܐܠܗ، ܨܠܘܝܐ ܝܘܚ ܨܠܘܬܐ ܩܐ ܕܝܗ. ܩܡܘܕܝ؟ ܒܚܙܝܐ ܝܘܚ ܡܪܢ ܓܘܗ. ܬܝܡܘܢ ܥܒܕܚ ܠܢ ܐܘܦ ܐܚܢܢ ܚܕ ܩܝܡܬܐ، ܚܕ ܨܠܝܒܐ، ܒܫܡܐ ܕܣܗܕܐ، ܘܡܬܚ ܠܗ ܓܘ ܨܕܪܢ، ܘܡܬܚ ܠܗ ܓܘ ܒܝܬܢ، ܩܕ ܗܝܟ ܥܕܢܐ ܕܟܪܐ ܕܣܗܕ̈ܐ ܕܐܘܡܬܢ ܘܥܕܬܢ ܠܐ ܡܢܫܚ ܠܗ. ܟܠ ܥܕܢܐ ܕܥܒܪܚ ܓܘ ܒܝܬܐ ܚܙܚ ܠܗ، ܝܕܥܚ ܩܕ ܐܝܐ ܡܠܬܢ ܝܗܒܠܬܐ ܝܠܗ ܣܗܕ̈ܐ ܪܒܐ. ܩܕ ܕܟܪܗ ܥܒܕܚ ܠܗ ܘܐܝܩܪܐ ܡܬܚ ܩܐ ܕܝܗ. ܐܚܢܢ ܡܨܝܬܢ ܩܐ ܡܬܘܒܐ ܐܝܩܪܐ ܩܐ ܣܗܕܢ ܝܢܐ ܡܬܘܚܡܐ، ܐܘܦ ܐܢ ܕܚܕܟܡܐ ܝܢܐ، ܐܝܢܐ ܪܒܐ ܝܠܗ. ܣܒܒ ܒܕܟܪܐ ܝܘܚ، ܣܒܒ ܒܝܕܥܝܐ ܝܘܚ ܒܘܬ ܚܛܪ ܕܝܢ ܗܘ ܣܗܕܐ ܕܡܝܟ ܠܗ. ܒܬ ܐܡܪܢ ܕܡܓܕ ܐܗܐ ܝܘܡܐ ܕܟܪܐ ܕܣܗܕ̈ܐ ܗܘܐ ܒܪܝܟܐ ܠܟܠܢ، ܘܟܠܢ ܕܝܢܢ̈ܐ ܝܘܚ ܩܐ ܕܗܘ ܕܡܐ ܕܒܨܪܚܐ ܝܠܗ ܘܒܐܡܪܐ ܩܐ ܕܝܢ ܩܕ ܠܐ ܡܢܫܝܬܘܢ ܠܢ، ܣܒܒ ܐܚܢܢ ܒܘܬ ܕܝܘܟܘܢ ܕܡܝܟ ܠܢ. ܒܬ ܐܬܝܐ ܥܕܢܐ ܒܚܝܠܐ ܕܐܠܗܐ، ܐܝܟ ܕܩܘܘܠܐ ܝܠܗ ܓܘ ܟܬܒܐ ܩܕܝܫܐ، ܒܚܝܠܗ ܘܚܝܠܢܐ ܟܠܢ ܒܬ ܩܪܚ ܩܐ ܩܘܝܡܐ، ܩܐ ܚܘܝܕܐ ܘܩܐ ܚܝ̈ܐ ܒܪܝܟܐ، ܐܝܟ ܕܝܗܘܐ ܩܕܡܬܐ ܐܘܡܬܢ ܐܬܘܪܝܬܐ، ܡܢܕܪܫ ܗܘܝܐ ܗܕܟ، ܩܕ ܣܗܕ̈ܐ ܒܘܫ ܚܕܐ، ܘܐܚܢܢ ܙܐ ܡܢܢ ܡܢ ܕܣܗܕ̈ܐ، ܘܚܕܚ ܘܡܚܚ ܟܡܐ. ܒܣܝܡܐ ܪܒܐ، ܐܠܗܐ ܢܛܪ ܠܘܟܘܢ، ܐܠܗܐ ܒܪܟ ܠܘܟܘܢ.